ጸሎታ ለማርያም ወስእለታ ለንጉሥነ መፍቀሬ እግዚአብሔር ይዕቀቦ እመዓተ ወልዳ። ጸሎታ ለማርያም ወስእለታ ለፓትርያርክነ ማትያስ ይዕቀቦ እመዓተ ወልዳ። ጸሎታ ለማርያም ወስእለታ ለቤተ ክርስቲያን ይዕቀባ እመዓተ ወልዳ። ጸሎታ ለማርያም ወስእለታ ለኢትዮጵያ ይዕቀባ እመዓተ ወልዳ።